መርሐባ ብኩም ሰኒ ውዕላም ሐይሳም ወሐይሳት መተቅብለትና ሰላም እጀ ዲብ ቀድም ክልላ ሰዓት ላ ኑሪ ለህለ አኽባር ቀድምኩም ከአትሰልፍ ለዐባይ አርእስ ለአኽባር። ውዛረት ዓፍየት ዲብ መዳፍዐት ገሽለት ኮቪድ 19 መምርሕ አፍገረት። ዓደት ቀብር ሰፊር አርአያ ደስታ ዲብ መቅበረት ሹሀዳ አስመራ ተመት። እት መዲነት ከረን እብ ዝያድ 14 ሚልዮን ናቅፋ ከጥ ማይ ሐዲስ ዳላ። እት ቅብለት ቡርኪና ፋሶ እብ ህጁም እት ወሰላ 72 ሰብ ደሓን ክምሰል ትቀተለው ተአመረ። ሕኩመት ናይጄርያ ዲብ ማሕበራይ ሚድያ ትዊተር ለነስአተ ምስዳር ለከይደ ጅሃት ሐዘረት። እት ዒራቅ ተሀላ መዓስከር ቅዋት ጀው አሜሪካ ለዐለያ ጣኢራት ዐይን ደውሸሸያ። ዲብ ተፋሲል አኽባር እግል ንትዓደ ሸረሕ ውዛረት ዓፍየት። ውዛረት ዓፍየት ክም አተላላይ ናይላ እግል ዳፍዖት ገሽለት ኮሮና ቫይረስ ተአፈግሩ ለጸንሐት መምርሕ፣ ልትከየድ ለሀለ ሽሩጣት እብ ዋጅብ ወተማመት እግል ልትሐሸም ለልትላከ መምርሕ እፍግርት ህሌት። ታምም ጽበጡ ምን ሙሳ መሐመድ አደም። መምርሕ ውዛረት ዓፍየት፣ ገሽለት ኮሮና ቫይረስ እግል ክርዓት፣ እብ ፈድላ እግል ወቅት ረዪም እብ ዶል ለትነስአ ምስዳር ከልከሎት፣ ዲብ ዐድነ እስክ እላ መትመዳድ ናይለ ቫይረስ እብ ናይ መንጠቀት ልግበእ ወዐለም መቀየሲ ሑድ እግል ልግበእ፣ ወሸዐብነ ምን ሀድፍ ለሕማም እግል ልድሐን፣ ዲብ መአሰሳት ከደማት ዓፍየት ለልትከለቅ ጨቅጥ ህዬ እግል ልቅለል ቀድረ። ዲብ ተጅርበት ለትፈናተየ ድወል ክመ ለትረአመ፣ ለምን ሰልፈን ምስዳራት መዳፍዐት ትሩድ ለነስአየ ድወል፣ እግለ ገሽለት ዲበ ለትደሀረት ደረጀት እግል ልክርዓሀ ቀድረያ። ምናተ እትሊመ፣ እበ ናይ ሰልፍ ፍገሪት እንደ ተሀመለየ ናይ አርሀዮት ምስዳራት እተ ለነስአየ ዲቡ ወቅት፣ ሻፍግ ወፋይሕ ዐደዮ ናይለ ገሽለት ሳደፈየን። እብ ፍንቱይ፣ ዲብ ምግባይ ምፍጋር ጸሓይ ወኤስያ ክም ናይ ከረ ቬትናም ወህንድ ተጅርበት እግል እለ አማን እለ ለትወዴሕ ተ። ዲብ ዐድናመ፣ ምስል አርሀዮት ለዲብ ፍዕል ውዕል ለዐለ መምርሕ ክልኩል፣ መዋጥኒን ወመአሰሳት መዳፍዐት ኮቪድ 19 እንደ ለአመሾ ምኑ ወከዩዱ ሰበት ረአው፣ ለተአስፍ ሓለት ትትርኤ ክምሰል ህሌት፣ እት ክል ምዕል እብ ዔማታት አክባር ልትቀደም ለሀለ ተቃሪር ለሐብር ሀላ። እግል ብዝሔላ እበ ሕማም ለልትጸበጦ መዋጥኒን ሰበብ ምነ ለገብአ ኦሮት፣ ብዝሔ ተጀምዕ ናይ አዳም ዲብ ለትፈናተ መናሰባት እጅትማዕየት ቱ። እተ ለሐልፈ ሳምኖታት ዲብ መናሰባት ህዳይ፣ ቀብር፣ ሐዘን፣ ስመያት ወብዕድ መናሰባት እጅትማዒ ልትርኤ ለሀላ ምን ቀይድ ወቃኑን መራቀበት ገሽለት ኮሮና ቫይረስ ለፈግራ፣ መጆብ ኩሉ ቀዋኒን ወሽሩጣት መዳፍዐት ለሕማም ለከይድ ሄራር ምን ቅያስ ወለዐል ለልአስፍ ወዲብ ብቆት ለመርሕ ቱ። ምን ሰልፋመ ምን ድድ ገብእ ለትነስአት ምስዳር አርሀዮትለ ለዐለ ክልኩል፣ እሊ መናሰባት እሊ እበ ለከስስ፣ ለመናሰባት እተ ለገብእ ዲቡ ወቅት፣ እብ ዐደድ አዳም ሑድ ወፈዓልየት ቀዋኒን መዳፍዐት ለሕማም እግል ልግበእ ክምቡ ሕቡር ዐለ። ምናተ፣ ዲብ ዐመል ሰበት ኢወዐላ ምን ዮም ምዕል እንደ አንበተ፣ ሐቴ፣ ኩሎም ዲብ ወቅት ብዕድ እግል ልትሐላለፎ ለኢቀድሮ መናሰባት እጅትማዒ፣ እብ ዕልብ አዳም ሑድ በህለት፣ ዲብ ህዳይ ወቀብር ለበዝሐ ዕልብ መሻርከት እብ ምን አርበዕ ነፈር እበ ለኢለሐልፎ ዐደድ ገብእ። ነዲቅ ዳስ ልግበእ ወአጀሮት ቃዓት እብ ቃኑን ምኑዕ ቱ። ብዕድ መናሰባት ህዬ እብ ዓመት እግል ልብጠር። እሊ ዲብ ፍዕል እተ ለኢልተርጀም ዲቡ ወቅት ህዬ፣ እብ ሐድ 10 ነፈር ሌጠ እግል ልግበእ ቡ። ዲብ መአሰሳት ድያናት ለገብእ መናሰባት ዕባደትመ፣ እብ መሽተርከት ሑዳም ወፈዓልየት መምርሕ መዳፍዐት ኮሮና እበ ለትሐሽም ገበይ እግል ልትመም ቡ። ክልኤ፣ ላዝም ኢገብአ ምን ገብእ፣ እጅትማዓት መአሰሳት ሕኩመት ወብዕድ እግል ልግበእ ኢልሰማሕ። ዲብ ኩሉ ናይ ሸዐብ ወናይ ሕኩመት መአሰሳት ትጃረት እግል ለሀለ ለቡ ተሐርካት ወእጅትማዓት ምን ለሀሌ፣ እብ ዕልብ ሑድ ምን ሕድ እንደ ትራየምካ ወነዳፈት እንደ አከድካ እግል ልትመም ወጅብ ቡ። ሰለስ፣ ዲብ ኩሉ ወራታት፣ ዲብ መዳይን ልግበእ ወዲብ ብሩር፣ ዕማም አፍ ወአንፍ እግል ኒደ ላዝም ቱ። ምን ሕድ መትራያም፣ ክምሰሌሁመ፣ ነዳፈት እደይ ወአልጽሖት ለንትነፈዕ እበ እግርበትመ፣ እብ መትሐሳር ወእህትማም ዲብ ዐመል እግል ልውዐል ለአስትህሉ። አርበዕ፣ ዲብ መአሰሳት ሃይበት ከደማት ክምሰል ከረ ባንካት፣ መአሰሳት ዓፍየት፣ መአሰሳት ትጃረት ወብዕድ መራክዝ ከደማት እጅትማዒ ክም መጣዕም፣ አብያት መስቴ፣ ገሃዊ ወመትፋግዒ መራክዝ፣ አከዶት መትራያም ምን አድሕድ ወነዳፈት ለአትሐዜ። ወሐምስ፣ መካይን ጽዕነት ዐፍሽ ሸዐብ እግል ልጽዐና መምኑዕ ቱ። ላዝም ኢገብአ ምን ገብእ፣ ምን አቅሊም ዲብ አቅሊም ለገብእ ሰፈርያት እግል ልውሐድ ልትሐዜ። ደሐን ዓፍየት ምን ለዐል ኩሉ ሰበት ገብአት፣ እሊ ለትበሀለ ቀዋኒን ወመምሬሕ ዲብ ፍዕል ለኢለአውዕሎ ጀሃት፣ ቀራመት ጀዛ ትርድት እግል ትትነሰእ ዲቦም፣ እሊ ለትበሀለ ቀዋኒን ዲብ ፍዕል ለኢተርጅመ መአሰሳት ህዬ፣ አስክ ናይ ድብአት መአሰሳት ምስዳር እግል ትትነሰእ ክምሰልታ እብ ድግማን ነሐብር። ውዛረት ዓፍየት፣ ዮም 6 ወሬሕ 6 2021። ዓደት ቀብር ሳብት ሰፊር ደውለት ኤርትርያ ዲብ እትሓድ አፍሪቅያ ሰፊር አርአያ ደስታ፣ ዮም 6 ጁን ሰር ምዕል ውቁላም ሰብ መዝ ሕኩመት ወጀብሀት እንዳ ሐድረዋ ዲብ መቅበረት ምሒርበት አስመራ ተመት። ዲብ ሰነት 1981 ዲብ ጀብሀት ሸዕብያ ተሕሪር ኤርትርያ ለተሓበረ ምሒርባይ ሰፊር አርአያ ደስታ፣ ዲብ ካርጅ እንዳ ገብአ እግል ልሽቀ ሰበት የመማ፣ ምን ሰነት 1986 ወኪል ማሕበር ራድኢት ኤርትርያ በህለት ኤራ፣ ዲብ ኦታዋ ካናዳ እንዳ ገብአ፣ አስክ ሰነት 1991 እብ ምህነት ወበቃዐቱ እግል ወጠን ወሸዐብ ሽቅል ዐቢ ለሰርገለ ምሒርባይ ቱ። ሰፊር አርአያ ሐቆ ሕርየት ዲብ ፈርዕ ሽኡን ካርጅየት ሰበት የመማ፣ አስክ ሰነት 1994 ዲብ ካናዳ እብ ደረጀት አወላይ ካትብ ቆንስል እንዳ ገብአ ዲብ ሽቅል ዲፕሎማሲ ከድማ። ሐቆ እሊ፣ አስክ ሰነት 2001 ዲብ ቤጂንግ ቻይና እብ ደረጀት ጌምያይ ዲፕሎማስየት፣ ምን ሰነት 2001 አስክ ሰነት 2005 ሰፊር ኤርትርያ ዲብ ሽዌደን ወለልትሐረክ ሰፊር ዲብ መንጠቀት ኖርዲክ ሐቆ እሊ ህዬ፣ አስክ ሰነት 2013 ሳብት ወፍድ ደውለት ኤርትርያ ዲብ ሙነዘመት መጅልስ ቅራን፣ ምን ሰነት 2013 አስክ እስትሽሃዱ ህዬ ሳብት ወፍድ ደውለት ኤርትርያ ዲብ እትሓድ አፍሪቅያ እንዳ ገብአ፣ እብ ቀልብ ናስሕ ለከድመ ዕጹም መትጋድላይ ወተጃርብ ለቡ ዲፕሎማሲ ቱ። ሸሂድ ሰፊር አርአያ ደስታ በዐል ፈራዕ ወሐምስ ዋልድ ቱ። ውዛረት ካርጅየት እብ እስትሽሃድ ገዲም ወስቡል ሙናድል ሰፊር አርአያ ደስታ ሐዘና ዲብ ሸርሕ፣ እግል ዓኢለቱ ናይ ግድለ መልህያሙ ኤማን ወሰብር ለሀበኩም ዲብ ትብል፣ ሳብት ወፍድ ደውለት ኤርትርያ ዲብ እትሓድ አፍሪቅያ ሰፊር አርአያ ደስታ፣ እብ ሕማም ዲብ ኤርትርያ ወካናዳ መታብዐት ዓፍየት ገብእ እግሉ ሐቆለ ጸንሐ፣ ዲብ ዮም 27 ማዮ ዲብ 76 ሰነት ዕምሩ አስተሽሀዳ። እት መዲነት ከረን ለጸንሐ መሕገዝ ማይ ሲቶ እግል ልርሄ እብ ዝያደ 14 ሚልዮን ነቅፈ እብ መሽሩዕ ዐዲ ሀሎ ናይ ለትሰርገለ ኸጥ ማይ ሐዲስ አወላይት መርሐለቱ ዲብ ዮም 1 ጁን ደሐራ። ለእብ ሽቁል ሕበር እዳረት እቅሊም መሻርዕ ዐዲ ሀሎ አንፋር ቅዋት ድፋዕ ወሸዐብ እብ ማሽነሪ ለትሰርገለ መሽሩዕ እግል ዝያድ 22 ኪሎ ሜትር ለትመደደ ዐነድር 3000 በርሚል ማይ ለጸብጥ አርበዕ ዐባይ ባስካት፣ ዲናሞታት ወብዕድ ከምክም። ለዲብ ወርሕ ጁን ሰነት 2020 ለአንበተ ሽቁል እበ ተአደምዕ ገበይ እግል ልትሰርገል መቅደረት ቀበት ዐድ ለለአክድ ክምቱ ለሐበረ መስኡል መሽሩዕ ዐዲ ሀሎ አሰይድ ሺሻይ ተስፋይ፣ እብ ፍንቲት አንፋር ቅዋት ድፋዕ ለአርአዉ መትሰባል ሐመዳ። አወላይት መርሐለት መሽሩዕ ማይ ከረን ምን ደዓሪት ዲብ ፎርቶ ዲብ በሀላ ባስካት እንደ ትኬለላ፣ እብ ስሕበት ለልትወዘዕ ዲብ ገብእ ለተአትሐዘ ብንየት ተሕትየት ሰበት ዳሌት ክድመት እግል ለሀብ እንቡት ሀላ። መስኡል ፈርዕ ከደማት ማይ መዲነት ከረን አሰይድ አብርሄ ግርማጽዮን እብ ጀህቱ፣ መዲነት ከረን እብ ብዝሐ ስካን ወፊሐ ዲብ ተዐበት ገይስ ሰበት ህሌት፣ ተሚም አወላይ መርሐለት ናይለ መሽሩዕ ዲብ ሽቅሎም ወአቅለሎት መሕገዝ ስካን ዶር ዐቢ ክምሰል ቡ እንደ ሐበረ፣ ቀደም እለ ክጡጥ ዲበ ይዐለ እቱ ደዋይሕ እግል ዝያድ 300 ዘባይን ዲብ አብያቶም ዐዳዳት ክምሰል ዳለ እግሎም ወራታት ለተውዜዕ እግል ለአተላለ ክምሰልቱ ሐበረ። አሰይድ አብርሄ ደንጎባ ስካን ዲብ ሰርገል መሽሩዕ ለረአው መሻርከት ወሰዳይት ሐመዳ። መትነፋዕ ራትዕ እግል ለህሌ ህዬ ትፋና። ፈርዕ ውዛረት ዐመል ወመንገፎ እጅትማዕየት እቅሊም ምግብ መደት ሰማን ወርሕ ለአድረሰየን ተእሂል ዓም ጀላል ለነስአ 17 ዓይላት ለረፍዐ አንሳት ስካን ሙዲርያት አክርያ ወአበሻውል ዮም 5 ጁን አድሐራ። ዲብ ዓደት መስኡል ደሐን እጅትማዕየት አሰይድ ቴድሮስ ፍሳሄ ዲብ አስመዐ ከሊመት፣ ለደርሰያ ለከስበያሁ ምህነት ጀላል ጭገር ወገሮብ ወለገብአት እግለን ሰዳይት አላት ዒን እተይ እቅትሳድ እንደ አድመነት መናበረተን እግል ለአጥፍሐ እግል ልክደማ አትፋቀዳ። ሙዲር ዓም ፈርዕ ከደማት እጅትማዕየት እቅሊም ምግብ ኮሎኔል ገብረ ዮሐንስ ወልደ ገርጊሽ ወመስኡለት ፈርዕ ውዛረት ዐመል ወመንገፎ እጅትማዕየት እቅሊም ምግብ አሰይዳ ጅምዓ እብራሂሜ፣ ለአዳሕረያ ለከስበያ ምህነት ብሽቁል እግል ልጠውረሃ ወዲብ ስናተን እግል ለሐልፈሃ ትፋነው። ወኪለት ለአዳሕረው ለተእሂል እት ሀደፉ እግል ልብጸሕ እግል ሽቁል ለትገብእ አካን እግል ልትረከብ መዓወነት እዳረት ወብዕዳት ጀሃት እግል ኢትትፈንተየን አትፋቀደት። እት ደንጎበ ለአዳሕረያ ሸሃዳት ወእግል መበገስ ለገብእ አላት ሽቁል ተሀየበያ። ሐይሳም ወሐይሳት መጣበለትና ሐቆላ መትዓደይት ዲብ አክባር ካርጅ እግል ንትዓደ። እት ቅብለት ቡርኪና ፋሶ መን ክምቶም እበ ኢተአመረው ስሉሓም ዲብ ሐተ መንጠቀት እባ ለወደው ህጁም ምን ለውሕዶ 132 ሰብ ደሐን ክምሰል ትቀተለው ትሸርሐ። እበ ዲብ ዮም 5 ጁን ላሊ ለገብአ ህጁም አብያት ብዙሕ መራክዝ ዕዳጋ ወብዕድ ብንየት ተሕትየት ክምሰል ነደት ሐበራ። ሀይአት አምን ቡርኪና ፋሶ ለሙጅርሚን እግል ልጽበጥ ፊራሮ ዐስከርየት እት ብጉስ ክምሰል ህላ አትአመራ። አሚን ዓም መነዘመት መጅልስ ቅራን አንቶኒዮ ጉተሬሽ ለብእቶም እድንያይ ሙነዘማት ለህጁም እንደ ሰቀው፣ ድወል ምውዳቅ ጸሓይ አፍሪቅያ ድድ እርሃብይን ዲባ ለወዱ ግድላ ለትገብእ ሰዳይት እግል ለአደቁበ ልውክያም ህለው። ሕኩመት ለዐድ ዛይድ ለሀላ ህጁማት እርሃብ እግል ትጋብህ ዲብ ሐልፈ ወርሕ ማዮ ዲብ እንክር ቅብለት ወምፍጋር ጸሓይ ፊራሮ ዐስከርየት ምንመ ወዴት አስክ እለ ለአምጸአተ ዐውቴ ክምሰል አለቡ ልትአመር። ዲብ ዮም 4 ጁን ሐድ 150 ኪሎ ሜትር ምነ ማሌ ህጁም ለገብአቱ ባካት ዲብ ህሌት ድጌ እበ ለገብአ ህጁም ምን ለውሕዶ 14 ነፈር ክምሰል ትቀተለው ሽሩሕ ሀላ። ሕድ እበ ለሸበህ ዲብ ሐልፈ ወርሕ ማዮ ዲብ ምፍጋር ጸሓይ ቡርኪና ፋሶ እበ ለገብአ ለመስል ህጁም ምን ለውሕዶ 30 ነፈር ክምሰል ትቀተለው ዲበ ወክድ ለህይ ተሐበራ። ዲብ ምውዳቅ ጸሓይ አፍሪቅያ ለልትሐረኮ እርሃብይን ዲብ ዓኒ ዲብ ሰብ ደሐን ለወድው ህጁማት ወለወድው ዘማተ ወዐዚግ አምንለ መንጠቀት እደዋድ እቱ ክምሰል ሀለ ልትሀደግ። ፈረንሳ፣ አሜሪካ ወብዕዳት ድወል ምውዳቅ ጸሓይ ለሐረከት እርሃብ ዲብ ሀወኖት ለልትሳደው አንፋር ጄሽ ጣይራት ዓይን ዲበ መንጠቀት እት ፍሩራት ምንመ ሀለያ፣ አስክ እለ ለትረከበት ፋኢደት ክምሰል አለቡ ልትሸራሕ። ሕኩመት ናይጄርያ ዲብ ዮም 4 ጁን ዲብ ከደማት መሕበራይ ሚድያ በህለት ትዊተር ለነስአተ ምስዳር አብጠሮት እተ ከይዳ ጀሃት ምስዳር ቃኑን ክምሰል ትነስእ ዲብ ዮም 5 ጁን እተ ለአፍገረቱ ሸርሕ ሐዘረት። ውዛረት ዐድል ናይጄርያ ዲብ ሀበቱ ሸርሕ ለተሕዚር ኩለን ጀሃት ክም ከስሰን እንደ አፍሀመት፣ ለመነዕ ዲበ ለከይዶ አፍራድ ልግበእ መአሰሳት ምስዳር ቃኑን ክምሰል ትነስእ አትአመረት። ሕኩመት እሊ ምስዳር እሊ ለነስአት ረኢስ ለዐድ መሐመድ ቡሃሪ ዲብ ናይ ትዊተር ሰፍሐቱ ለከትበዩ ጽበጥ ክምሰል ትመሰሐ ሐቆለ ሸርሐ ምንመ ገብእ፣ ለምስዳር አስባብ ብዕድ እግል ለሀለ ክምሰል ቀድር አፍሀመት። ሕኩመት ናይጄርያ መሕበራይ ሚድያ በህለት ትዊተር ናይ እቢ ወሐሰት ሐብረ ክምሰል ነሽር እንደ ሐበረት፣ ለናይ አብጠሮት ምስዳር ክምሰል ነስአት አትአመረት። መሕበራይ ሚድያ ትዊተር ዲብ ሽኡን ጅዋህን እዴሁ ክምሰል ለአተ ለሓመያ ብዙሓት ድወል ናይ አብጠሮት መነዕ ምስዳር ክምሰል ነስአያ ልትአመር። እት ምውዳቅ ጸሓይ ዒራቅ እተ ሀላ መዓስከር ቅዋት ጀው አሜሪካ ዒን አልአሰድ ለዖለያ ክልኤ ጣይራት ዓይን እብ ቅዋት ጀው አሜሪካ እንደ ትዘበጠያ ክምሰል ደውሸሸ ሸርሕ ጄሽ ዒራቅ እንደ ዘክረ ዒማታት አክባር ዮም 6 ጁን ሸርሐያ። ለጣይራት ለዓይን ምን ክምሰል ነድአየን ለተአከደ ሐብረ ምንመ አለቡ፣ ቀደም ወርሕ ዲባት ዒራቅ ለሀላ መዓስከር አሜሪካ እብ ጣይራት ዓይን ህጁም ክምሰል ገብአ ልትፈቀድ። እብ ጀህት ብዕደት ዲብ እድንያይ መከረይ ጣይራት መዲነት ባግዳድ ለትለከፈ ሰዋሪክ ዲብ ሰመ ዲብ እንቱ ክምሰል ፈሽላ ጄሽ ዒራቅ አትአመራ። እሊ ተጠውራት እሊ ዲብ ዒራቅ ዲብ ዘይድ መጽእ ለሀላ ጄሽ አሜሪካ ወቅዋት አምን ዒራቅ ለአመመ ህጁም ለለርአ ክምሰልቱ ለዐድ ምን ቅሩብ ለደሉ መሐልሊን ለሐብሮ። ሕኩመት ዒራቅ ዲብ በዐድ ለልትሐረኮ ሐሽመት ተጠርፍ ስላሖም እግል ልክረው ሊከት ቀድም ምንመ ጸንሐት አስክ እላ ለሰመዐ ክምሰል ኢረክበት ልትአመር። አሜሪካ ዲብ መዐስከራታ ለገብእ ህጁማት እብ ኢራን ለልትመወሎ ወለልትደረቦ ስሉሓም ክምሰል ወዱ ትሸኬ። ከግድም ሓይሳም ወሓይሳት መተቅብለትና እግል ለሰዓት ለለዳለ አኽባር ዲብላ ታምም ሀላ። አርእስ አኽባር እንደቀራኮ እግል እሳራሕ ምንኩም። ውዛረት ዓፍየት ዲበ መዳፍዐት ገሽለት ኮቪድ 19 መምርሕ አፍገረት። ዓደት ቀብር ሰፊር አርአያ ደስታ ዲበ መቅበረት ሹሀዳ አስመራ ተመት። እት መዲነት ከረን ብዝያድ 14 ሚልዮን ነቅፋ ኸጥ ማይ ሐዲስ ዳላ። እት ቅብለት ቡርኪና ፋሶ ብህጁም 132 ሰብ ደሐን ትቀተለው። ሕኩመት ናይጄርያ ዲበ ማሕበራይ ሚድያ ትዊተር ለነስአተ ምስዳር ለከይድ ጀሃት ሐዘረት። እት ዒራቅ እተ ሀላ መዐስከር ቅዋት ጀው አሜሪካ ለዐወለያ ጣኢራት ዓይን ደውሸሸያ። ምሴት በኪተት።